ဘုရားတော်ကုဏ္ဏသမောတော်ကဝေနေကပௌရသုမေတော်ရဧစုနလောင်းတို့ကဗလာအံဂုတာပထမဥမလွိကလောမဟတံဂျုမောမေတော်ရဟာတသိရကလန်ပန်းမွင်တော်တုံထောနောဂျုဧကောသမယုံဘဂဝေကောဇလိသောဇရိကောဇရမနုမေဟတံဘေကုဆောင်ခိနေသောထုံယေနဝေနေကေပေါတော်နမေကောသလနုံဘရမဏကေမုတ္တတဝိဇရောဧကောသမယုံနုမခွေယခကလမောငောဖကွေယင်ကြိကရောကောင်းစလေသောဘဒဝါကောင်းစလရိုက်ကုံလိုင်မေတ္တတတမေကလိုင်ဘိက္ခုဆောင်ခိနေကုံကမွိဆံသောထုံမဟန်ကြရိုက်ကောင်းဟွန်ဘောမေကဟွင်းဒေဇကြရိကြရမေနုနကရိုက်ကဟွင်းလိုင်နေယေနရဘရတန်မဝေနေကေပေါရောင်းနေမေတ္တမနုယမဝေနေကေပေါရကောသလနံတတမနံကကောသလရေဗြဟ္မဏကေမောယင်ကွန်ဟွန်ကွန်ဘဗနေဗြဟ္မဏကေမောယင်ကွန်ဘဗနေဩဋ္ဌိတနုတရတောင်းဟွန်ကွန်ကောအဝေဆရဇန်လမုလူကလိုက်တယ်နေမခွင်ကကလမုံမောဈိကရမန်ကုံကဟမောစံတော့ပုံမကလိုင်ကဟိုင်းဒေဇာကျရိတုတ်တယ်မလွန်တော်တယ်ကလိန်ကြဘတော်ကဝေးနေခဲ့ပေါရအကွန့်ပဲပဲမောကလန်ကတိကြိကရလမောလူပဲဘတော်ကကွန့်ကတုတ်တယ်တေတော်ရကြိကရကလေးကောင်မဟန်ကုံကဟမွိစင်းတော့ညက်အကလိန်ဗမ္နော့ကတိဘတော်ကတိန်ကွန့်ကမုံတော်ရမုံတဲ့တယ်မလွန်တော်တယ်ဘတော်ကတိန်ကွန့်ကပရိုင်းတော်လာမနုံကပွန်ကြိကရနဗမ္နော့ပြဲမလာရတယ်သမဏေခလုဖို့ကိုသမုစัจ ज ဘုတောစัจ ज ကောလပုပ္ပจิตောဝေနေကေပေါတော်ငနုပတောဘုယေလစကောရတောကိုသမုသမဏေကိုသမုယင်ခမောကိုသမတ်ကိုစัจ ज ဘုတောတတမေတောတမံကောသမုစัจ ज ဝေယံစัจ ज ကောလနုကောကုသမွေနုကောကုကုံသမွေစัจ ज ဝင်ကောပောပေจิตောတတမေပတ်ကကမောယသမဏောကောသမောယင်ကမောယမနုယမုကုသမတ်ကောဝေနေကေပါရောဟွန်ကွန်မနုယမုဝေနေကေပါရကနုဘောတောဇန်လမောလုကလံဘုမေတရတဲ့ဩယေလေရောတောမလောတတိဘရောကတံဝေနေကေပေါရဘရောကတံကွန်းဝေနေကေပေါရနောဟမောယကုသမတ်မေတောကွန်စမွိစัจ ज ဝေနုကဟကုစမွိကောတက်ပတ်ဟမောရေဧလကတိအေဟမောယจิตရောကုသမတ်နောပြတ်ပလံဘရောကကွန်းပွေနရသုတတိတောင်ကမနဘဂုံတောကုသမောဧဝံကလျာဏကိတောသတ္တဘုကေတောတောတောင်ကမနဘဂုံတောကုသမောယင်တနမနကောပွန်ကြိတ်ရောကောဧဝံရေဆိုင်ဟုကလျာဏကိတောသတ္တယင်ရမ်ဆိုင်ပရိုင်းမေတ္တယောတောမရေဆိုင်ဟုအဘဂေတောဇံပြေတန်လင်ရေဩယေဘဗနေတောတောလမနုကပွန်ကြည်ကရောကိုသမန်တော်မလွန်တော်ပရိုင်းညေကတယောတော်တော်ဘုမေလုံးတဲ့ဘလာရာဇံဘေကဝေယင်တောလမနုကပွန်ကြည်ကရောမေပရောကိုဤတော်ဘောဟောနုဟောမေထွိတန်တန်ပောင်းခြင်းမနိမွေကုံကတေဝတောကရအရဟံဇံကေတံယမုဇံတိုင်ပွင့်တော်ကုံကအရဟဂုဏေသလပွန်ကြည်ကရောနောတောင်းညင်မေသွိတန်တန်ပောင်းခြင်းမနိမွန်ကုံကောက်ဒေဝတောသောနုကုဏကရအရဟဂုဏတိုက်ပွင့်တော်ရဲသူတိသံဝေကဝေယင်တောလမနုကပွန်ကြည်ကရောမေဘရောကဤတောဘောဟောနုဟောမေကရင်တန်ကိထောသစေပွန်နေကလေးဉဏ်ကြောက်ကြောက်တမ်းတိထုံမောကဟုံမောကအကြောင်းအကျဉ်းကရ
สัมมาสัมพุทธจรได้ปัญญากุมกสัมมาสัมพุทธกุณะพระฤาบ่แม่เกรงใต้มกตบต้องโสสิปโนต่อไสกมกะติสัมหุมกะอัจจอุตกิญานปักระญิมโสสันติตอดปัญจิกรอเลเลญิปายคราเกรงใต้มกะคุณก็ได้ได้ปัญญากุมกสัมมาสัมพุทธกุณมตอระเอปไรบ่มนอเลเปียตระมโนตติသောဘေကဝေယံသောလမဏကပဉ္စိကရောမေဘရောကဣတံဘောဟောနုဟောမေတ္တပဉ္နာကုံကဝိကျေပောဘကဝိကျေအကျံဘကကျတနာသစ္စံကံမေဘရောဘရောကရဝိကျေကျရဏသံဘောနုဇောနိုင်ပဉ္နာကုံကဝိကျေကျရဏသံဘော၌ကုဏဝိကျေပောဘကကျရဏသောစံတကံတကောတဏ္ဍပဉ္စိကရောတိုက်ပေါ်နုဟောပုဏ္ဏတတိသောဘေကဝေယံသောလမဏကပဉ္စိကရောကောဣန္ဒေပောဟောနုဟောမေပြပံတံကျနုနိဗ္ဗာန်ဘုမေတရကရသောကေတံဇောတိုက်ပေါ်နုကုံကောသောကေတဂုဏေဘရောရကေအကျတံကျနုနိဗ္ဗာန်တော်ဆိုင်တိကလောင်တရောတောလပဉ္စိကရောအံကောတောပတ်တော်ဘုမေလုံးနဲ့ကုဏကရတိုက်ပွင့်ကဆောက်ကေတ္တဂုဏ်ပရိုင်းဘုံတော့ပြတရလွန်တတိသံဝေကဝေယံသောလမဏကပဉ္စိကရောမေဘရောကောဣနောဘောဟောနုဟောမေတ္တဟောနုဟောမေတ္တံသောလောကဘောပြကကရလောကဝိတုဇောတိုက်ပွင့်တော်ကုံကလောကဝိတုဂုဏေသောတ္တလောကသံဃရလောကအောကသလောကလိုက်လောကပောပကံတော့သောတ္တသောတ္တမောပဒသံဒိကလေကံသောတ္တမေတ္တจุตောအံကလေကံသောတ္တပဒသံဒိတမလန္တသောတ္တจุตောတတအတ္တဘရဖုနောသန္နောမလန္တတိသောတ္တနုမောပရောကလောကပွ့နောလင်္ကာသံကောတလပောတိကရောတဲမောင်နောကုဏကရတိုင်းပွင့်တာကုံကလောကဝိတုကုဘုံတော့တတိသောဘေကဝေယံသောလမဏကပဉ္စိကရောမေဘရောကောဣန္ဒေဘောဟောနုဟောမေတ္တလေပသောသောတ္တဥမောကညေပတဘောကရေအနုတ္တရံပရိစ္ဆေတောမေစရေတိဇန္တေပွင့်တော်ကုံကအနုတ္တရံပရိစ္ဆေတောမေစရေတိကုဏေသောတ္တမောတနောနေစွက်ကေအလကေထောနုသောဆိုင်ကမကေတိท่านโหโหหลายนาเลกะเกตาปะนะกรมกระมองหลายนาเลกะเกตาญญังเกเกอลอยเกทอติทอพรหมลอโอกั่วก่อติเอญญิมวนอกอลอยเกทอมันโนก็จิกรอนอกใต้มองโนเอติมลอนอติบังกาอังกุลิมันนะนอเปหจัตมมะเนยเปหจัตมกุตมปุตโตญินอกปะนะกรมกระมองตุตุกอตมะก็ตะละปอนจิกรอตะเลปะตนနာတောတမလောတော်တဲ့ကြတဲ့ယင်စနိုင်ရကြတဲ့ဒေကအဲ့ကြတဲ့တော်ပေါကေလအစွန်းဘုံတော်တဲ့တော်တော်နုတဲ့တဲ့ဒီလတန်တော်လက်မလုံကပဉ္စိကရောမေပတံကဘယ်ပနိုင်လငယ်လငယ်ကမနုကဗြဟ္မဏဝေတဲ့မနုကကွိမိချဲမေပလိမဲ့တဲ့ဒီမိချဲဝေတဲ့နုမဘုံတော်အဲ့ဘယ်ပနိုင်ဘုံကြီးကလေဒီပဏ္ဏသင်းမောင်ကတော်လက်မလုံကပဉ္စိကရောစိတ်လုံးကမလေးဒီနေကတပောတုံးထောတလမလုံကပဉ္စိကရောမေပရပရဇိကရောကောနာတေမလန္တကျိကျထောဇိကရောတကေထောနုပံကလေရရတဲ့ကလန်တေကဖေမောကသေကနဲ့ကြိုက်ကောက်သူသည်အနဲ့ကြိုက်ကောက်ကရင်ငုံရင်ငုံသည်ဟတုံတညိတဟတ်မနမောတဆရဟတုံတညိတမလန္တဟတုံတနမောတဆညိတဟချံတညိတကျိကရောအဘမနတတမောနိတေကမောင်းရမစံကြီးကရောကလင်းတဲ့လန့်ကွယ်အလကနိသိရကကပြောနေတဲ့တို့တဲ့ပုဂ္ဂရအောင်တဲ့အကြီးကရောမူရထောလုံးမောရဟကြထတဲ့နိလောမောရဟကြထတဲ့သောတဆိုင်တောင်းနိလောမောရဟကြထတဲ့ကေတုတ်ဘောတဆိုင်တောင်းဘုံတော့ဟံဘုံတော့အေဒီတိကရောဟံသောတဆက်မောရဟကြတဲ့ကေတုတ်ဘောတဆိုင်တုံးအေတုဆက်ကရဟကြထလို့သောဆိုင်တဲ့ကေတောတောဘောတဆိုင်တုံးကြီးကရောဟံဘုံတော့ဧလကောတေအောနိတိတ်ချုံညာတေအကြထာကံပြောနိတိတ်ယရဟံဘဂဝတိနိကျောစရပ်ကပဏ္ဏတပတ္တကောဧတိမလန္တတေယခရဟတမုနိမောကနိမောနနောနုယရဟံဘဂဝပလန္တလေမလန္တတေသာရတိကရောပတိဩကဟတနောတေကလံဘံနောနိတိတ်ချုံညာနိတိတ်ကိတ္မန္တတိကရောနောတေသံဃဘွေမန္တတိကရောကတိကရောဟတသေတေကေတုတ်ဘောတဆိုင်တေ
ဟတ်တတ်လေသောသူစက်တကယ်မောင်ဘောတဆိုင်တဲ့ကြည်ကောကောကသောဘုံတော်ဘက်ကပြိုလိုက်သောကနေတဲ့နေသောအပေါင်းကစန္ဒပွန်ကံရဲကုမကေဟမူတော်ပပသောနုကဆော့မဲထွက်ကတက်လိုက်နုကတိုင်းဘောဆောင်ဆက်တမ်းနိုးတော်ဆိုင်ကတိတော်လည်းပွန်ကြည်ကောတလေပတော့နဲ့သည်မုန်းတဲ့သဘောတုံးတော်ကြည်ကောတည်းမလန်းတော်ကလန့်ကဲအထောရဲဘရရတော့ချမ်းကြကပလနဲ့ဗမ္လောက်တုံးနေလကီရိနပနကရမ်ကရဆေဆိုင်မှာလိုင်းနာကံလေမလန်တော်တဲ့တိုင်းမြတ်တဲ့အစုံတော်လည်းမလုံကပွန်ကြည်ကောဘက်ကမလန်တော်တတ်တဲ့တန်တော်အရဲအဲ့ကျွန်တော်လေပတော့အရဲတလေပတော့ဆော့တော်မနေမှတော့စင်ဘူးတေဝတာမှလူစင်ဘူးတော့ချမ်းတမကြည်ကောတလေပတော့တို့တည်တန်တော်ကြည်ကလည်းအရဲအေဘုံကလကအလဝကကျွန်တော်မလန်းတော်တိပေါ်နဲ့ရှင့်မမနေလိုင်းနာပေါ်နဲ့ကရမ်ကရမင်္ဂလိုင်းနာကံလေးတမုံကိုမခွင့်နေကေမွင့်ကေတဘောတုံးတော်တလမနုံကပေါ်ကြည်ကရောနော်တိတကအဲလဲဝဲကဲ့နော်လေမလန်းတော်တိဇတ်တန်ဘော့အဲတောင်းအပေါ်ကေဇတ်တန်တန်ဘော့မောကရဲကဲ့ရတော်စိုက်ကေဒီပတ်တော်နုကတော်ချန်လေကံတကကြကလေကံပဝတော်နုကကောသမကြည်ကရတလေပတော်တဲ့ဇတန်ဘောတန်တို့ဖွေးမနေကလေးကံဒေဝတာလေစခေါမောရဲဂုဏကရတလပန်ကြည်ကရနောပတော်ရဲတလေပတော်ဆော့တော်တဲ့ဂုဏကောတလမနုကပန်ကြည်ကရတလေပတော်ဟုံမောကညေပတော်ဘောကြည်ကြည်ကရတဲ့အနုတနာပရိစ္ဆဓမ္မစရတိကုတိုက်ပွင့်တော်ရဲအိပရိုင်းတော်နောလေပြတ်တဲ့မောင်ပတော်ကဒင်ကွန်းကောနိုကဲတတိသောဘဂဝေယံသလမဏံကပဉ္စိကရမေပရောကောဣတောဘောဟောနုဟောမေတောအကျေမနိမောဟံကုံကောဒေဝတောတုကောရေသောထေဒီဝေမနုဇဏံဇောတိုက်ပွင့်သောကုံကောသောထေဒီဝေမနုဇဏ၌ကုဏေဘရောရေတောဘောအကျောင်းအကျေနုဟံဆိုင်ကတိအကျောင်းကျန်ကေတုကောသလမဏံကပဉ္စိကရောကောအမှုဘူမနေမောင်ကုံကဒေဝတာလုံသာဆောင်ကတိအကျံပရောအော့ကတိမုဒ္ဒမောတော်တလပဉ္စိကရောရမုဟာတော်ပဟတ်ကနုကတလမနုကပဉ္စိကရောတတိမလောတတိကေမဝင်းကေတဘောတုံးတော်တလမနုကပဉ္စိကရောတတိစော့တော်ဟုတ်တတ်တဲ့နဟတိုင်ပြုရောချတ်နံကကေတတ်တော်တိုင်ဘူးပြုရောချတ်နုံစော့တော်ဟုတ်ွယ်တတ်ပလန်နဟတိုင်ဘောဆောင်ဆန်းနံကတကေအကြကေတတ်တိုင်အနုကတိုင်ဘောဆောင်ဆန်းနုံသောတကွေအကြတိတ်ကျင်တော်နိဗ္ဗာန်နဲ့ကတိမလောတော်တဲ့ကေအကြတိတ်ကျင်တော်နိဗ္ဗာန်နုဂုဏကကေအကြတိတ်နော်နိဗ္ဗာန်ဂုဏကကေတက်ပလန်အလကတိုင်ဘောဆောင်ဆန်းတော့ကြရသည်မလောတော်တဲ့အေဘဝမဲ့တလေပတော်ကအေဆိုင်တော့ကြရသည်မလောတော်တဲ့ပနောကအကျဲအလုံးအောင်ဆောင်ကမ္လန်ကတိမူရောတလပွန်ကြီးကရောနောကတိတောအကြောင်းအကျဲပရောအရေဧတိကနုကရတလပွန်ကြီးကရောနောမေတ္တာပွင့်သောကုံကောင်သောထဲတေဝမနုဆက်၌ဂုဏေတတိသံဝေကဝေယံသောလမနုကပွန်ကြီးကရောမေပရောကောဣန္ဒောပောဟောနုဟောမေခရင်တံကိထောသောရှေပွန်ကြီးလေကလေကံဟောနုဟောမေလေကောညမောဆိုင်မေခရင်တံကိထောသောရှေပွန်တကံမေပရောပရောကောကမဏဘုသူကြောင့်၌ပွင့်တော်ကုန်ကဘုထေကုဏ္ဍဧတိဘံမေပတံကကြည်ကရောပောတိကဘုထေပောတိဘုဇေကတိအလေးလေးခြေကခြေကတော့ကဂရင်တမ်ကထောဆဆေပွန်တမ်မောင်းပွန်တော်ဆိုင်ကကံလီညောင်ညမဆိုင်ကတမ်ကထောဆဆေပွန်မန်ကစွက်ကလင်းခမ်းကမောချောင်းကမောဘူးဟောက်ကဘံကမန်ဘူးတလပွန်ကြည်ကရောဆော့ပဲညုတညံတော့နုကလကေသဗ္ဗေညုတဉ္ဇံတုတ္တမလောတောတိဂရင်တံကေသောသစ္စပွန်တကံမေပရောပရောနုတေအလေလေဇကဇကလေတံတရညောင်ရေဇကဇကမေတံတသောသစ္စပွန်တကံကကံကောသဝေနိယကောသဇောမေထကတက်လိုက်နုကတိုင်ဘောဆောင်းဆန်းတော်လုံအောင်ဆောင်းကောတလပွန်ကြီးကရောအလင်းဟံကောတောတုံသောနုတောဆိုင်ကတိကေမုန်ကေတဘောတုံးထောဆိုင်ကတော့တကေတက်တိုင်နုကတိုင်ဘောဆောင်းဆဲတော့တိုင်မထောဆော့ရှေပွန်တကဲတဲ့ဟာတဆိုင်ရတဲ့ဆော့ဇွန်တန်မောင်တော့လိုင်လူကဲ့တော့တပ်တော့ညံရဟမုံပကောက်ကောက်ကံတဲ့
ပကောင်ကောလငယ်လငယ်တွေပေါ်နဲ့မိကေတိုင်းမြန်ကမလေးတဲ့ဟောတို့ကစမွင်ငွတ်လည်းရေအောင်စမွင်ငွတ်တို့ဦးလောက်ကြွတို့ဒီမလွန်တော့ပတ်မိကေတိုင်းနဲ့ကိုယ်တိုင်းချဲတဲ့အေးနဲ့တော်ဆိုင်တော့ကောင်းတဲ့အေးပကောင်ကောကြေကမုံငုံမောခွင့်နဲ့မလွန်တော့ဒီစမွင်ငွတ်တဲ့တန်းလေနုကတဲ့မောက်တဲ့ဒီကဲ့လည်းရေအောင်စမွင်ငွတ်ညိပြကောမုတမုံရိုင်းချဲတော့ပုံမဲ့လုံးတဲ့အေးငယ်ငယ်လည်းငယ်တဲ့ပလွန်တယ်လေစတ်ဝေနည်းရလည်းငယ်ငယ်တဲ့ပလွန်တယ်လေမင်းမောင်သေးစနေတော့လည်းမနှုံကပန်းကြည့်ကြောမယ်ကြောပြောတယ်ချွန်ခနဲ့ကေမောင်ကြီးတော့တုံးထော်သေးစနေတော့လည်းမနှုံကပန်းကြည့်ကြောပဲကမလွန်တော့ကရင်တမ်းအထောဆဆစ်အပေါ်လေအတိုင်းတည်းကဲတဲ့ယူလိုက်ကင်းမောင်မရဒေကလည်းကြည့်ကြောကော့ထော်အဲ့ဒီထော်မဲ့ကြကလေးကံကြည့်ကြောကော့ထော်တော့တဲ့လက္ခဏာအစုကလေးကံမနေ့ देवता ကြီးက देवता ကြီးကကြာကြံပရကတိုက်ကတ်မနောတော်တဲ့အလောက်ကေကရင်တိုင်းမထောင်းဆဆေပွန်တကဲမဲ့ပြောပြောရဲအလကတဲ့အလင်းရောင်ငဲအေဘုံကောင်းတို့တဲ့စောတော့ငယ်ငယ်ကမင်းမောင်သေးစနေကြီးကတော့မိုင်းတဲ့တဘတုံတော်ကြီးကတော့ပဲကဲအထောကရဲအေကံကရဲတော်နဲ့မလုံကပွန်ကြီးကတော့အလေးလေးကြီးကကြီးကလေတိုင်းကေထောဆဆေပွန်နုံညောင်ညမဆိုင်ကတန်းကထောဆဆေပွန်တကဲကလေးတလပွန်ကြီးကဟမ်ကောကကမနုကုနကရတိုင်းပွင့်တာကုံကပုထေကုတို့ဒီဇံဘေကွေရင်သွယ်လမနုကပွန်ကြီးကမေပရောကောဤတော်ပွန်ဟောနုဟောမေတိုင်းပွင့်တော်ကုံကပွန်တရောပကဲကရဖေကဝေတောင်းတိုက်ပွင့်တော်ကုံကဖေကဝေကုဏ္ဏသာလပွန်ကြီးကောတိုက်ပွင့်တော်ကုံကပွန်တော်ပြကဘတော်အရေပေါ်နုံဟမ်ဆိုင်ကတိမန္တေဆုံလိုက်တော့ပွန်နာပေါ်နော်ခလိုက်နာကမလေးတိဖေတော်လပွန်ကြီးကောဟူမန်ဘူးကုဏ္ဏကရတိဘတော်ကမလိုက်လောကလုံငါစောင့်တော့ပွန်ကရောကြောနှောအော့ကောပေါကေလာရောရရတဲ့ကျွန်တော်သမတိတကြနောမတော်လာပွန်ကြည့်ကြောရဲကုနကရရေရပောင်းကေမောမလောင်းတော်တဲ့အေကုန်ကြချစ်တကန်တော့မောတဲ့မောမောတဲ့မောလည်းကကေတောင်းဥစင်းဆိုင်ကတိမလောင်းတော်တဲ့မောမောသောလည်းကကေတောင်းချင်းချင်းဘုံဘုံရရပွတ်တော်ကျွန်တော်ပမောမောင်ကုန်ကြကျုံတဲ့အေပောင်းကေဘံကောက်ကေအေကွန်တန်ကြောက်ဖတိုင်းနိုတဲ့တက်လည်းအနုကအတိုင်းကရဲတိုင်တိုင်းကလိုင်းဟဒန်းတဲ့ဟန်ဒုကုန်ကြကလိုင်းဟဒန်းအေကုန်ကြိုက်ပုံကျွန်တော်ရရကျွန်တော်ပမောမောင်းတဲ့ဒီနုကတိုင်တဲ့စัจကအဆောင်ကဂိတိုက်ပလိုင်အတွေ့ဒီတိုက်ပွင့်တော်ကုန်းကတဆိုင်နုအေးဒီမလွန်တော်ယောဂရဉာဏ်မေကိဆဲ့ဒီသဘဂွေဣတပဗုဒ္ဓပုံကျွန်တော်ပို့ကျွန်တော်မောင်းပင်ကလိုင်းကဝဲခေါဥစဉ်ဆက်ကလေးသဘဂွေဣတပသမသံဗုဒ္ဓဘုနာပွေမောင်းပင်ကလိုင်းကဝဲလေခေါယောဂရကလွန်ကျင့်မိကေတာနောပန်းမိကေနုနုယရတာဆိုင်တဲ့သဘဂွေတော့ပတ်ဖက်ကဝေအေဘုံကျွန်တော်တိုင်တိုင်ကဝေယရဟတို့မောင်နုတော်ဆိုင်ကတိလေကလွန်ကျင့်တာနောနုညီဟံပေါ်တော့တတိပန်းတော့ကြတဲ့နောကနုကဲအေပရိုင်းကုန်ကြจิตတကဲတော့လေပြတ်ရမောင်ပရောကဒိန်ကွန်းကရဲလက်တို့ဒီသာယမောင်လူကုန်းစေတေဝေကုန်းစေမေရေကုန်းစေဗြဟ္မေကုန်းစောစမေနုံစောစမေနေဗြဟ္မေနုံပကြောင့်စေတေဝေမနုဆောင်ဇယံပိညေစောချေကောတဝေအပဝေတိတောမနောတတိဘရလိုင်လူကဲ့လူကသမ္နောဘရောကဖုံဗြဟ္မကလေးကမရောကဖုံဒေဝတာဖုံမုံမေဇေကောတေမလောသောတေသောနုံမောင်ပရောကလိုင်းလောကပွကြမောဖုံလုံအောင်သောတော့လေအေတောလမနုံကပွန်ကြည့်ခရောနောအလေးလေကဇကောက်ဇကောက်ဟင်ဂရင်တန်းကေသောဆောရှိပွန်တကဲတို့ဒီဘောင်ဇကောက်ဇကောက်မဲတန်းကေသောတုံးသောဆောရှိပွန်တကဲနောကပတ်ဝေတေတော့ကြမ်းမလဲဟောက်ပွကကညမောဆိုင်တိုင်တော်ရအေပရိုင်းဘောင်တော့တော့ကလိုင်းလောကပွကြမောဖုံလုံအောင်သောတော့အေဘောင်တော့ပရိုင်းဘောင်တော့ဗျက်မောင်နောတို့ဒီသောတမောင်သေးစေသောအန္တိကုလယနောမောချေကုလယနောပရောယောဇနကုလယနောသတ္တံသံပြံဇေနံကေဝေလဗြဟ္မဏောပရသုထံဗြဟ္မာจရယံပကဲစေတောကဲလက်တနမနုကပဉ္စိကရောပောသောပလန္တလေသောတနမနုကပဉ္စိကရောကလန့်ကြံဗံနုတောမ်တောအနုစံပောရကေဧတိမလန္တပရောကတောင်းကလေးချိုင်မောင်တော်တောအနုစံပါပရကံကလေးတိုက်ပွင့်ကပြွန်ဒီကတိုက်ပွင့်ကပလော့အခရအတိပိုင်နောဧ
တဲ့မလွန်တော့တဲ့စဲကျင်ငယ်တော့ဘုံမလွန်တော့ညောင်းရပေါ့ကေမမမေကေတကေလငတ်စွတ်ငင်းနဘမမေကေတကေလငတ်တကေလောင်တော့ကေအဲကြတဲ့နှုံနေဗန်နုံရရတော့ဆိုင်တဲ့အေတော့နှုံထော်ဆိုင်ကောက်ကောကြည်ကောကွပညာနဲ့ကောင်းနုံထော်ကြည်ကောလေအဲငယ်မောင်နုံစဲလေစဲကျင်ငယ်တော့ဘုံမလွန်တော့လှိုင်းလေလှိုင်းပြတော့ဘုံမလွန်တော့တောင်းတော့နော့တဲ့အဆမ်းလေခော့စွန်တော့ဘုံမလွန်နုံเอทอผมก็เลยจิกรบอกกันโนตัวนี้สันดูเขาปัญญาแต่ถ้ารู้ปัญญาแร่ต้องทศนองเขาต่อยแต่ถ้ารู้ปัญญาได้มนุษย์เพียงไม่ได้ปล่อยนอกกุ้งเขากุ้งไม่ได้ใส่บุแร่ต้องต่อยเล่นก็ได้ไม่ใช่จะได้นุก็กิเลสทศนองคนเบาแก่ร้อยไม่พร้อมมนุษย์เพียงไม่พอใส่นอกသောဇေနံယံဘဝမကေပိလငုကောစေသူအောင်ကြောင့်ဆိုင်သောတောပမေလုံတံဣတိမလုံးသောတိပောင်းကေရောမေပတံကကြေကရောဘဗံဇနောယရကေပေကေချေကေပေအငုံနောယတောဆိုင်ကတိသွားငိသောဗရမကေပေငုကေအခုံကလကေပေငုတော်လမလုံးကပောင်းကြေကရောမဟာငုံကအမောရောဗံဇကောင်းတို့တိข้อก็กวยหนอข้อเต้าผมไม่ล้นได้แกผมหนอไอ้ปรังผมหนอเลยพุทธก็ญิตเต้ามองผมหนอแกแลก็ได้มุตาหลอรออันตังกะวินิแกปอดไกพระมณะแกปตไกเยเนเบกะเวตินุปัสสังกะมุสังแกแลก็ได้มล้นต่อติเปปะไนมนุมังปรกะวินิกะปอระปรกะเรกวันกะติปรัพพะจิเรงตะละมนุงกะปัญจิกะอระเหพระมะจะวะไตตุติมุตะหละระอัมเมกะเจยิงญีลงเงลงเงกุมไลภะกวนตังหนตะละมนุงกะปัญจิกะเมปรภิเวติตะวะลงโกปุเมเรสิระเกตุยเองมนตังปรกะทันเมปไลตรุตุตระสัยกะนิสัยตุยสัจจันกะเจ้าตะมังอระအဘိကောခြေယင်းကြီးလငယ်လငယ်ကုန်နိုင်ဘဂဝေတ္တကုံကောက်ကြည့်ကြောသုထွေမဟန်သမုဒ္ဒိသောဇွန်ဟောတော်ကလန်မဲမေမရောအတ္တမတော်ကြရလငယ်လငယ်ကပလွန်တိအငိုကြည့်ကြောလငယ်လငယ်ကပလွန်တိမလွန်တော်တိတက်ကြကြည့်ကြောကလန်မဲကြအမောကြတဲ့တဲ့ကြောတန်တာမောမောနိုင်အဘိကောခြေယင်းကြီးလငယ်လငယ်ကုန်နိုင်ကောယေနရေရဘုရဓမ္မဘဂဝေယင်ကြည်ကောအဋ္ဌိတနန္ဒရာတေနဟောတံကြည်ကောမနုသောကောဩဉ္ဇေလွိညွန်ဘဝမေပံကလောသမေတောပနမေတဝလမုန်နတုေဧကမွန်တံဘဒဝထံမောတနိသိနုဇံကကြောတမောင်တနေညီလငယ်လငယ်ကတိမနန္တတေဟံလောင်ကြည်ကောနုမနာကြည်ကောနုကတိနုဟောပံနဲ့တဝတ်တေမနန္တတေလငုံလမုန်နနုဟောတေကြောတန်တာတမောင်ရံဩဝေကောခြေယင်းကြီးလငယ်လငယ်ကုန်လိုက်နေမဲ့ကောတောင်းဟွန်ယမုတ်တနုကောသာဝေတဝေလမုန်းတော်လည်းမနုကောပေါင်းကြည့်ကြောလမုန်းကောသွေးမဲ့ကဲဧကံမွန်တုံးနေစွင်သွင်းသောတန်ကကြောတန်တော်မောတနိုင်ပနဲလငယ်လငယ်ကတိယမုတ်ပရိုဗမ္မာရာဇေယမုတ်ပရိုနေနုဆွေဗမ္မာရာဇေတနောတောဥဒိကနေမနုကတနောတောမနုဆွေဗမ္မာရာဇေလမုန်းတော်တော်သောကြောင့်မောနိုင်အမေကိုကြည်ယင်ကြီးလငယ်လငယ်ကုန်လိုက်သူနေဘူးတဲ့သူနေဘူးတဲ့ယင်မေကနောတမောင်ခဲထဲထဲထဲအတ်ကတော်တို့ဧကံမွန်တုံးနေစွဲတို့ဆောက်ကြံကြောတော်တော်တမောင်ပရထန်မောတနိုင်ရလငယ်လငယ်ကပေါ့တဲ့မုံဖောက်မဆိုင်တဲ့ယုံအရပ်ကတော်တယ်မလို့တော့ကြောက်ဧကလကောတယ်မလို့တော့ဒီဘယ်ပနဲ့မလို့မောမနေရမုံဝှချက်ကောတဲ့နော်ကရေမတမ်တော်လာမလုံကပေါ်ကြည့်ကြောဗောလာရောဩဇရယံဘုဂုတမအဘုတံဘုဂုတမရေတလာပေါ်ကြည့်ကြောပြတို့အောင်စောတော်ဘုမလုံနာရကြံဟုတ်ကင်းတော်မလေးကမလောတော်တဲ့ဂေကင်းအတော်တော်တိုင်းတဲ့ကြံဟောဗောနောမုဟရောရေဝံจิตတော်ဘုတောင်ဂုတမဆက်ဝိပ္ပဇောနေနေဣန္ဒြိယေနေပရောသုထခြေဝိဘုနာပရောယတေတံဘုတောင်ကုတမောဇန္တရေတောင်ကောတလမလုံကောပဉ္စိကောကုတမဣန္ဒြိယေနိယင်းဣန္ဒဝံကုမလိုက်ဝိပ္ပဇောနေနိဇောင်းကိစိန်တောင်ပုမေလုံနေနုကလငောတလမလုံကောပဉ္စိကောကတိမလောတတိခြေတမခဝံတလမလုံကောပဉ္စိကော
เชื่อแต่อินทร์ทำไมตอนนั้นมันงอปัญจิกรวดมันลองตัดดิร้องอากาศหมดอดูจิกร้องอากาศคนใดแก่ยะร้องอากาศแก่ไรแก่เรตอนนั้นมันงอปัญจิกรวดต้องตายดิมันลองตัดดิอินทร์ทำจิกกิสันต์ผมไม่ลองนะเชื่อเนี่ยแต่อินทร์จิกรวดบ้างเนาะตัดดิเชื่อวิวนาวยิงเลยยิ่งใส่ตอนนั้นมันงอปัญจิกรวดก็กำเนยพระอิสุทธจนเองไงต้องบ่แม่นน่ะพระอยู่เดตจนปุสะจังไงต้องเรมลองทดิละเยอรองต้นน่ะมนุงกอป้องจิกรสัจจะกอต้นน่ะมนุงกอป้องจิกรเดไงสหมอบุตดิมุอุปมาแม่ตบตาญะเรไสลกะรังติญิกะอุปมาตีปรกะตะกะท่อมเดมะแกติสอดปะตองจิกะตึกลงโนติเอ้นายกาเลยนายกาไซมนุงกาสัตปตอตุตุจะกอกญาณเรสัตปตอจะกอตุตุมลันตอไอ้รังบนอกกำดิรังไซตละมนุงกาพ่อจิกรไอ้บนอกแต่อ่ะไงมงโนคนไทแกยะตละมนุงกาพ่อจิกรนอตอมรังพ่อโนหำสิบนอกงกญิกาอุปมาไอ้บนอกตอดิเสยันทันบอหอมอุปมามอไซบลนเกတဲလည်းပံကုံစုံပေါ်တော်ပေါ်တဲ့နဲ့ပတ်မှုတောင်ပရသုထောင်ဟောင်းတော်ပြရယုတဲ့တော်အဲရောင်းကမဆိုင်တော်လို့ရတဲ့တော်ဆိုင်ကမကတိတော်တောင်းညံရဲစတဲ့လူလူမဲ့ပြောက်ကြည့်နုကတော်တဲ့ကံတဲ့စတဲ့လူလူတော့ရတဲ့ပြောက်ကြည့်လို့နုကတော်တဲ့လို့တဲ့အဲငယ်တော်ပုံမဲ့လုံးလုံးကိစိန်တော်ပုံမဲ့လုံးလုံးအဲတော်တောင်းညရဲဆိုင်တော်ကံတဲ့อินทร์ตนะมนุงกาปัญจิกรอินทร์ตนะมนุงกาปัญจิกรเลยแต่งไงตานโนมลันตะติสัจจะก็ตนะมนุงกาปัญจิกรภิญจะก็ตนะมนุงกาปัญจิกรก็เลยมลันตะเอ๊ะไงกิสังตะบ่มลันตะจังตะติยะระตะหังอุมวยมอสัจต้นมะแกติตบตาญะเรมุระติตบตาญังเรท้าวจัมปุติမေတ္တာပတ္တနာပရောကစနေပန္တုကမောကံတေဧတိမလန္တောတိစနေပန္တုကမောကလေအရာကိကိတိတ္တေဧပရောကလတောစနေပန္တုကမောကတိမလန္တောတိသောမေသွန်တန်လောချက်ချက်လပ်လပ်အဲအဲငငယ်တို့ဧတိမလန္တောတိကြပတ္တနာတေနုဧတောကတိဧသောကညံတေမနုကလေရေအရာမေတမဟသောပုံမေလုံးကံတေဧရောင်းကေကဣန္ဒြဝတ္တနမနုကပွန်ကြည်ကြောလေမလန်သောကိစ္စံဘုံမေလုံးနဲ့ရောင်းကေကလည်းရိပ်ဆိုင်တော်လမနုကပွန်ကြည်ကြောလေဆိုင်ကြောက်တော်လမနုကပွန်ကြည်ကြောလေအငယ်ကိစ္စံတော်ဘုံမေလုံးနဲ့ကြိုင်အဲ့ဘုံတော့မလန်သောညစ်တော့ထိုင်းဆရှိဘုံတော့တဲ့တဲ့မလန်သောအတိုင်လူကညစ်တဲ့မလမှန်တနာယေနေတန်နေဘုဂောဓမဥဇ္ဇေယေနေမိတ်ဥဒ္ဒေသယေနမဟသယေနေနိယေတလပွန်ကြည်တော်ယရေယရေသနယထန်လှံသနယထန်မေဘောဟံကနုမောင်အရကြဲဗမလာရောင္ကေကပနံနုယရတောဆိုင်ကတိပနံခခလှင်လှင်ပြောပြောကြေကလေကံရောင္ကေကသနယတို့ခက်ထွန်းတယ်မလွန်တတဲ့ခက်ကြည်ကြည်ကျွန်းကျွန်းကြေကကလော့လောက၌ကကွန်းရုပ်နေနေဆိုင်နေနေပကရံကြေကလေကံရောင်းကေကယတ်လိုင်းစီကပလော့နေယတ်လိုင်းစနဲပွန်တုကမောခေါခေါကြေကလေကံယတ်မနုံကမေကလွန်တော့ជីជីကျွန်းကျွန်းခတ်မေကလွန်တော့ជីជីကျွန်းကျွန်းတနိုင်ခိုင်းမေကလွန်တော့ကជីជីကျွန်းကျွန်းကြေကလေကံအေးသမင်းသမောအေးပံကြေကံဒေဆန်းညံကပလော့နေမလွန်တော့တဲ့ယတ်လိုင်းတော့ပရောကတောင်းချကျုံကလေကံတော့ချအတောင်းချချဲ့ကြေကလေကံပရောတောင်းရောတမွေးကမမောကလေးကံအိယတ်တမ်တမ်တို့ကြည့်ကြည့်ကလေးအဲ့ဗံချေကောက်ကလေးကံဒီမလွန်တော်သည်ယေတနာမင်္ဂပန်းကြည့်ကောတဲ့နိုင်လှိုင်းတနိုင်ပြုံးညောင်းမဲ့ကဲတဲ့အိယတ်တမ်တမ်တို့ကြည့်ကြည့်ကလေးခေါခေါကြေကလေးကံအဲ့မေပဒံကတောင်ကတာခန်ခက်ခေါခေါပြုံးပြုံးကြေကောက်မဲ့လွန်တော်ကြည့်ကြည့်ကျွန်းကျွန်းကြေကလုံငါဆောင်ကလေးကဒီညောင်းခါရှိတနိုင်လှိုင်းတနိုင်ပြုံးရကြတိုင်းဧတနိုင်လိုင်းတနိုင်ပြောကမလွန်တော်တယ်တဏ္ဍမလုံကပွန်ကြည့်ကြောတော့အလိုက်ကမောင်ကံတဟဲကြဲဘုံမဲတော်စွမ်းစံကမောကပွန်မဲတုံးပတ်အလိုက်ကလောမောင်ကံတဟဲကြဲမှန်ပုံတော့ဧလကတိမလွန်တော်တယ်ရဲ့ပဲပနေစွဟမောတော့ဧစွကအလိုက်ကဧဖံကြောက်ကတိဟမောဘူးအလိုက်ကဝတ်မနောလောတေကျပန်နဲ့နဲ့ကပွန်တော်လောထေကျပွန်းနယ်လွိုက်ကေလောကမေနဲ့ကပွန်တော့ဗဒဟိကုတ်ကိုအရယ်
မလွန်တော့တဲ့ယက်နိုင်တာတော့ကြာကျုံကြီးကတော့ကြာချဲ့တော့ဒီကလူငါဆန်းပေါင်းကျင်တော့ယက်တန်တန်တို့တို့ကြည့်ကြည့်ပြီးကလေးမဲ့ကလေးတို့ကတိနိုင်ကလေးရောင်ပစွန်ဆိုင်ပေါင်းကျင်တော့ဒီကောင်တွေခေါ့မစဟမောဘူးအဲ့ယက်ပေါင်းကျင်ကကလေးကမဲ့ပတော့ကကြောင်ခတ်လွန်လို့ကြည့်ကြည့်ကျုံကျုံကြီးကလူငါဆန်းကလေးကဒေးစွန်ဟမွန်ဆန်းတော့ကကလောကဲ့ပလွန်မဲ့လေဟုတ်ထိုက်တောင်းကမွန်ဆန်းဘူးဟိကပ်ကိုကမွန်ဆန်းတော့ဘူးဟမ်ပေါင်းတော့ဧကလကတိမလန်တော်တိကြိကရောကော့ထောတောင်းနိုင်မင်းနီဘရမနဥဒ္ဒဇယေနမဇယေနေနီရေဇံဟောဣတရဟွေနိကမလပိအကိချက်လပိအကိအကဆရလပိဘရမနယေလဘပနေဥဒ္ဒဇယေနမဇယေနေနီယင်တနိုင်လင်တနိုင်ဘောကောမလန်ကိုဣမေနိတောနောจันมนุมนောปัพพกันอรันยิเวปนะตนัยหลั่งตนัยปรหมะแกก็นุมองปัพพกันอรันยิสงเอตนัยหลั่งตนัยปรปัพพกันกุมลังก็เอตระหะปรกวินกะละละมุบุอหังยังโอจิกรโนนิงกะมะละเวจันกะลอยเกโลสวะระอะกิจะละเวอังกะสะระละเวจันกะลอยกะอุโมกะละมงละเมตระเอตะมะลอนตะติเอตะนัยหลั่งตะนัยปรัวปั่วตระกั่นนะติโอจัยนะบอมเมโลสวะอะละเกมันมังโนย่อรอปั่วตระกั่นกอเทพังอุจะสะเยนะมะสะเยนะဘုမောဥဇ္ဇယေနမဇ္ဇယေနအရယံဥဇ္ဇယေနမဇ္ဇယေနမုညေဟမဒေဗံတမေတောကရမိန်ပံကေတေဝတောတဥဇ္ဇယေနမဇ္ဇယေနံတနိုင်လိန်တနိုင်ပရောကလေကံဘုမောတမေတောကရပံကေမိန်ပံကေဗြဟ္မတောဥဇ္ဇယေနမဇ္ဇယေနံတနိုင်လိန်တနိုင်ပရောကလေကံအရယံတသမေကရောတသမေတောကရောမိန်ပောင်းကေရောမေပြောတောဥဇ္ဇဇယေနမဇယေနံတမေတောတနိုင်လိုင်းတနိုင်ပြောကလေးကံမလန်တော်တဲ့ရိပ်ပဲပနေမလန်တော်တဲ့တနိုင်လိုင်းတနိုင်ပြောမေတောကရောမိန်ဒေဝတောကလေးကံတနိုင်လိုင်းတနိုင်ပြောမေတောကရောမိန်မိန်ဗြဟ္မတောကလေးကံတနိုင်လိုင်းတနိုင်ပြောမေတ္တာကရောမင်းပေါင်းကေရောတောကလေးကံအေးတနိုင်လိုင်းတနိုင်ပြောပွက်ပြက်ကဘောင်းတော့သည်ဆောင်းဦးမောကလမုံလမိတ်မဆိုင်ဘောမေလို့စွာဥချိကရောနော်အလောက်ကမောင်းလို့ဧကလကတိမလန်းတော့ပဲပနိုင်နေဒီတုမွင်မလေးဘူးနေတုမွင်မလေးတော့ဒီမလန်းတော့ဒီကလင်မှန်ကြည့်ကောကတမောင်တောင်းဘုဂောဓမ္မဒီပေါင်းဥကျေဆက်ရဲ့နဲ့မဆက်ရဲ့နော်哦也到了門口幫幾個啊的乃冷的乃若沒到若沒地位到到好沒個個無人無塞弄無沒到個老賊慢的呢乾了搞的沒浪到的幾個不老少了一天紅若沒呢陽給蒙為你給蒙為吾本你善也為哈拉蒙ဘရမနယေလေပေပနအိထေဘရောကလိုက်လောကဘရောကသသနနောအဟံယေငောကြိုက်ယံကေမောဝေယရဟံကွန်းမောမောကလေကံယံနိကမောဝေယရဟံနိကမောမောကလေကဥပ္ပနိစာယအနိစောကိတဝိယရမောဘရောဩကြိုက်တောတောရံယေပေပနေနိစောကိကွန်းမောမောနိကမောမောတုတိမလောတတေဩကြိကရောနောတောတောနောတုတိသောပုံပေါ်နေစမေယုံနေဝေစိတဝပတ္တိဝရမေတယေတမ္မေဝေကေမုံဝေတမ္မေဝေနိကေမုံဝေပိနေယေပဝိသမောသောယေဥဇ္ဇိုက်ကောပုံပေါ်နေစမေယုံမရပယံပလံယေနိဝေစိတဝဘိုင်းတတကေအပိုင်ဟံတုယသောတံ ஜீ ဝရောဟောတပင်းစင်္ဂအန္တယကံကိတုတမေဝေကေမောဝေနိကမောဝေဟောကွန်ကောခဏိကံကောပိနေယေတနုနကေလောကေပိနေပပဝိဇာမောຈန်ဝဇ္ဇညံအတံပိနေပတံမလွန်တတိနိသောကောဧကွန်ကောတုတိမလွန်တော်ជីကရောခွင့်နေယေပြော့မကေတိညံ့အကြောင်းပိနေပတံအလောင်းကေလောပိနပတ်ကတောတေမလောင်းတေတောနမလုံကောပဉ္စီကရောပပ္ပဖိုင်ပိနပတ်က
สาวจะนอนองวินเนบแต่ปฏิกนตาวันนอนตอนยิ้วแหวะวิสัมมอยสาวยังวะยังตอยละมันก็ปนจิกรมแม่พระก็ปชาปตองปนกันละคราวหนูก็แม่ก็ปนตุยปินะมะนะปฏิกนตากลิ้งเจ้าหนูก็จะตั้งตันปินะปะได้ด้วยแม่เกវេននទនយេវេហនថានក្របមមកាយងបវិសាមកចន់លមោលឹបរាតលមនុងកបនជីក្រញ៉ាក់ចៅពីនិបាន់កែពីនិបាន់ទៅកបនក្រោននោះក៏មិនកបនទួយទេមឡងទៅទីជីក្រមុនញ៉ាក់អឡរលមោលឹបអានថានក្របមមរាទៅទីសោយេទេវេតតតហនតយតណានិវេបនណានិវេတန်ဒီဧကောထုံစံခေရိတဝံနိသောတမောပလံကောင်အံသူဉ္ဇိနဝဥဇ္ဇံကံယံပနောတယေပရမုကောင်သတ္တံဥပ္ပဒ္ဓပိတဝံမလောတတိသောဏမနုကောပောတိကရောလမောလုအံပရောကထံကရမောဟံရဇောဇပတေတေမုညိပံမူရောတောထေပရောကထံကရတေတောယနေနိဝေယင်ထဝကလံကလေးကံပောဏံနိဝေယင်တနချုကုမလံကလေးကံဧကောချုံမောကကုံမောတနိုင်သောသံခေရိတဝံပကုံပကိကိတုယနိစွိတေမောပရကကြောင့်တောတန်သမောင်းရံမလွန်တေလမောလုအပရကကရပဟမရကျဇဘတေတုတေမလွန်တတိချောမောနိုင်ချောလေကကေတောမလွန်တတိအနဲ့ချုပ်ကျကောပရမောင်းတို့တေအပေါပကုံနေလေကကေတောပဟမောကုံပဟမောကုံတို့တေမလွန်တတိဧဘရောကလတောချောကလေးကံဘရောကလတောအနှချုကြေကလကံမလွန်တည်းတဏမလင်္ကပွန်ကြီးကရောတဟဝါချပ်လပ်လတ်ခွန်ထေကရပိုင်တောင်းတော်မလွန်တော်အကြောင်းတော်တော့တော့တတဲ့တို့သည်လပိုက်အရံကမထန်းတို့မွေကမမောကတဏမလင်္ကပွန်ကြီးကရောကြောင့်ဆော့ပသောတော်စတော့ပေါ်မဲတရိုင်းတို့သည်တဏပွန်ကြီးကရောအကြောင်းမောင်းရဲအကြောင်းမလာတော်အတောချောအတောအနှချုအကြောင်းမတော်ဟိုက်တိုက်ဟဲ့စီမ္ဘုအကြောင်းမတော်နာချိုးကြကအပေါင်းနာချိုးကြကလည်းအကြောင်းတို့တွင်မွန်ကြီးပါတော့ဂိုင်းကြရံကမထဲမမွတ်ကမမောတို့တွင်မလန်းတော်တည်းစောပတန်းတော်စတော့ညတော့ချက်ချက်ပလပလတို့သည်သောဝိဝိကျေဝကံမေဟွဲ့ဝိဝိကျအကောစလေဟွဲ့ထမေဟွယ်ဆဲ့ဝိတကုံဆဲ့ဝိကျရုံဝိဝိကအကြောင်းပွင့်တော့သောကုံပရမုံကျေနုံဥပ္ပသောပေါ်ကျဝိဟာရတော်သောယံတော်လမဏ္ဍကပွန်ကြည်ရောကဝိဝိကျေဝကံမေဝလငုံအနုခောကမ္မကုဏတို့ဝိဝိကျအင်္ဂုစလေဟောတောမေဟောလငုံအနုခောသောအကောသောကမ္မလူမဆောင်ခောတော်တို့သာဝိနကုံသဝိကျရုံတမေတောမောအင်္ဂုကဝိတကမေတောမောအင်္ဂုကဝိကျရဝိဝိကကြောင့်တမေကြကြရအနုခောနိဝရဏတမဏ္ဍကဇတ်မေတောန်ကရောပေါ်တော်ဆောင်ကုန်းနဲ့မေတ္တာမောင်ကုန်းကပေါ်တော်ဆောင်ကပရမောင်ကျေနောင်းဟောန်ဗရမန်ကျန်စမတိဥပသံဘောကျေတက်ကုန်းတို့ဝိဟာရမွတ်ပရတ်တန်တောင်းတော်မောင်ရဲမလောင်းတတိကြေကရောတန်တောင်းမောင်ဘရကတောင်းနဲ့ချုပရကတောင်းချောအမှုတေကိုတွေ့တယ်မလောင်းတတိကြေကရောပလူဝီပရပတ်သဟထောညံရကေလကေပမတ်ကျန်စမတိတဲ့ဆိုင်းရလူကပလော့တဲ့ညံရကေကလကေဒုတိယကျန်စမတိညံရကေနကေတရချံသမတိညံရကေနကေကျတုတချံသမတိပွန်ဆိုင်ပွန်တကံတော့ជីကောဟတ္တဇောလူဝိပရတောရံဣတိမလုံးတော့တိသောလမလုံးကပွန်ជីကောတန်းစကြံပတ်မှဂျန်ဒုရယဂျန်တရယဂျန်ကျတုတချံသမတိပွန်တကံတော့တဝိတိမလုံးတော့တိမုជីကောပတ်မူတော့ချက်လူဝိပရံထောဝိပောစနာညံဈေကအဲကြတဲ့ကျဉ်တော်နိဗ္ဗာန်တိတ်ရံကုဏကရတောင်းစကြံသမထေပွန်တကံတော်တို့တူမလွန်တော်တဲ့ခြေကအဲကြောင့်ကိအရံတိတ်ကျွန်ုံနိဗ္ဗာန်ကမလွန်တော်ကုဏကသလမလွန်ကပွန်ကြည့်ကြောလမုန်းနကကြပိုက်တိတ်ကျွန်ုံနိဗ္ဗာန်တို့ကြရတဲ့မုတ္တဟလာရာစောင့်ခြေအဟံဗြဟ္မဏဧဝံဖူတောင်းကြံကမမောယဗြဟ္မဏယေလဘဗနေစောင့်ဟောင်းယင်းဩကြိုက်ကောဧဝံဖူတောင်းနေကြတော်တောင်းဆိုင်တော်မကေခြေကြံကမောယเจจังกะมะมวยปะโดยอระโอใจกรวจวัจจังวัจตาจังกรมะเกติปุเมเอโสทัสสะมุญสะเมเยจังกะมุหาโตเอทัสสะมุญสะเมเยปะโดกุญกังกะละโก
ဧသောတံကမောယင်ဘဝမေကွာကွာจังကောမရေဆိုင်ဘူးမေကောဥကြိုင်ဒီဘုဒ္ဓမေတ္တာကောမင်းပေါင်းကေဒေဝတာတောจังကမောယင်ဘဝမေကွာจังကောဟောတောတောတောရေမောင်မတောချုပ်ကမုတ်မောင်မတောနဲ့ချုပ်ကတို့ဒီလုပ်ပြပမာချံဒုရိယချံတရယချံจุฏฐချံสมาธิတောင်းစကြံสมาธิကတို့ဒီမလန်တော်တဲ့ကိရရံတိုက်နှုံနေပန်ကြရဟမ်ရကြအဲ့ဒီမလန်တော်ကိရရံတိုက်ကျွန်တော်နေပန်ထမ်းမဲ့ပါစတော်ကတို့ဒီမလန်တော်တဲ့ယခရကွတ်ຈັງကောမောင်ဘတော်ကလည်းတောင်းအနချုပ်ချုံမုတ်ကမကဲတီညာဧခွင်ကလည်းကွတ်မောင်ຈັງကောမောင်ကောကတိတုတ်တောင်းညရကွတ်ຈັງကောသောတာညရကွတ်ຈັງກໍမေတ္တာກໍမင်းပေါ့ກິເທວະຕາတော့မေတ္တာແຮຫ້ອງບໍ່ນໍໂຕດີສັນຈິສາວຈິອະຫົງພະເມນະເອວັງພຸດທະທິທະມອຍທິບົງເມອີຕ້ອງຕໍ່ສະມຸຍສະເມຍິທັນນ້ອງຫາດໂຕເອເອກະລະກໍທີ່ມະນອນທະທີ່ກັງແກ່ລົມສະມະທິປອນຕະກັນໂຕທີ່ມະນອນທະຈິກະເອຈະດຶກມຸນິບານແກ່ລົມກະນໍຕໍ່ໄຊກະດີသောတောတမောဘုဒ္ဓကဟတ္တကတာနာချုပ်ကြကဟတ္တမောဘုဒ္ဓကတာချုပ်ကမုတ်ကနောတိဧခွင်ကလဟတ္တမောကောလေမလောတတိတောဟတ္ပမေဟတ္တမင်းဒေဝတောတောမေတောရံယောဂရဟကြောင့်သူယောရတောဆိုင်ကတိလေဟကြောင့်မောဘုဒ္ဓကတာနာချုပ်အတောချုပ်မုတ်ကတို့တိမလောတောညုံရေကေလောက်ကေစမတိပုံတကံချံပုံတကံတော့တို့တဲ့ချံဝိပရံတော့ဂိချံပုံတကံစမတိပုံတကံတော့တို့တိကျေကအကြပ်ကိုင်းကဲအရံတိုက်နှုံနေပန်ကရရာချံဝေပန်သက်စောနုတိရရဟကြောင့်မောတနာချုပ်ဟိတဲ့တောင်မောင်ဟကြောင့်တောင်နာချုပ်ခခနုတွတိစံကျေဆောင်စောင်းကျေဟောင်းဘုမနဧဝံဘုတောဆေးယောင်ကပေမောအေးမောင်မောင်ဘရောကလတောတုတ်မောင်ဘရောကတောင်နာချုပ်ကြကိုတွတိမလောတော့ရရကံကြံရံသမထေပေါ်တကံတော့တေကံအကြတိတ်နုံနိဗ္ဗာန်ကံကြံရံသမထေပေါ်တကံတော့တေကံကြံအကြတိတ်နုံနိဗ္ဗာန်ကြရကိတ္တရံကမုံတော့တေတုတ်မုံတော့ကတောင်းနာချုတုတ်မတော့ချောမို့ထိုင်တဲ့အေဘုမေတုတ်အစိုက်ကောကောအေဘရောခွင်ကလမေတုတ်မကရံသောဘုံကောတေဗြဟ္မဏေရေလေဘေဘေနေတိဘုံဧသောဧတံသောသမိုင်းဆဲမရေဥကြံဆဲရေ၌မဆဲရေနောင်ဟောင်းတော်ဂိုင်းကေရံသမန်တိပွန်တကံကတုတိယရအံ့ကြတိတ်နုံနိဗ္ဗံတို့တုတ်ဘုံဘရောကအပေါင်း၌ချုပ်ချောမုတ်တကောနုတော်ဆိုင်ကတိပွတ်မဲတုတ်တနိုင်လှိန်တနိုင်ပြောမေတ္တကရောမင်းပေါင်းကေဒေဝတောတော်မေတ္တာရံជីကရောကိုဟောအတ်ဟာရမောင်ငါတောင်းချောမွတ်အနချုကြကိုတို့သည်အလောကေစမတိပွန်တကံတော့ညံကေလောကေစမတိပွန်တကံတော့အကျံဝိပရဏုမလွန်တတိကလောကေစမတိပွန်တကံတော့တန်စကြံစမတိနာတော့ချက်ဆန့်တဲ့ရုပ်နံပါတ်မွတ်ကြကိုတို့သည်ခြေကအဲ့ကြဝိပဿနာဉာဏ်လည်းဣတ္တဘဒုလိဝိပဿနာဉာဏ်တဲ့ခြေဉာဏ်နိဗ္ဗာန်တို့သည်တွန်တောင်းမဟာကြောင့်မောင်တော့ကတောင်းနချုလေဟာကြောင့်မောင်နိုင်လှိုင်းနိုင်ပြောနုမလောတတဲ့ဟတောင်းမတောင်းနဲ့ချုပ်ကြကလို့တဲ့ဟတောင်းမခနိုင်လှိုင်းနေပြောနုကွာကြံကောမောင်ဘတော်ကလည်းတောင်းနဲ့ချုပ်ကြကလို့နုတော်ဆိုင်ကလေးပွတ်မဲ့ကွာကြံကောနိုင်လှိုင်းနေပြောနုရရတော့ကြအတောင်းနဲ့ချုပ်သေးတော့ပွတ်မဲ့တို့မောင်တနိုင်လှိုင်းတနိုင်ပြောနုကြည့်ကြဟောင်းပေါ့နော်ကဲရတော်ဆိုင်ကတည်းဘလာရာဟကဲရောဖို့ကျွန်တော်ရရတဲ့တော့အတောင်းနဲ့ချုပ်ကြကတို့ဒီရရတဲ့မောင်ဒီဘလကေဟောင်းပြလာတော့เออแล้วก็ได้อ๋อช่างซอกไว้นะตกมาตาน่ะชุบเออแกบงก็จิตๆบงก็เสียงบูจิกรหามาริอ้าๆก็ได้บ่น่ะปุ้ยตะยืนในมองมาก็กวนตายกวนตายเปรเปมาลองทอมอจูมาหลายเนาะเลยก็เกตอเอทอบงจนอย่าได้นึมองเนาะติตอนตามองเนาะติอย่าได้ทอบงจก็นึมองเนาะอย่าได้ตกมองได้เลยพวกแม้ตกฉนายเลิกฉนายพระละเนาะท้อนึ่งดิพ่อแม่ต้อยเอ้ยเกต้อยบังกอให้เด้ต่อต้อยฉันไหนเลิกไหนพรัวแรแกท้อหูมั่วหมดใส่เยอะกระปุ้ยต้อยมาตาห้อยตาจิกอตาประสาทท้อจิกอนุอตาขัดท้อจิกอนุเยอะต่อใส่เกติแกนต่อตอนนี้แม่ต้อยฉันไหนเลิกไหนพรัวห้ามกันฮะหากระปุ้ยเกมองห้อยตาจิกอปุ้ยเกมองห้อยมโนห้อยท้อห้อยซ่อนจิกอเลยเที่ยงเกปุ้ยมันนี่หนึ่งช่างเลิกเลิกโนปะเที่ยงมาตัวนี้
ទេទេវតាដកដឹងផងទេបនមងមងកតសៃទេមេបតងកទេធនសនធននំកលប្រៃបង្កទីដាច់ទេយ៉ាងទេហឡៃណកំលេទេកែមងឆောင်းលឹងលឹងឆောင်းព្រោះព្រោះកែមងណៃលឹងលឹងណៃព្រោះព្រោះនោះក៏ផាក់ធៀងមកទោញីអបនកេតុយមកតោអីបងជាកំលេអូនកែអ្លោកកែលហើយលឹងលឹងព្រោះព្រោះនោះបងក៏ផាក់ធៀងមកទោញីជីករបលញហមអត់មរមុញប្រាំដល់លីបងក៏រ៉ាអីទេបងណាមងមកហើយមិននយត្រថ្លៃណកំលេថោបងជិណោយារមួបទៅកែមងណៃលឹងលឹងព្រោះព្រោះនោះជីករហមហេឧបំបុណាអីទេអីកែមងអីបងក៏កលេប៉ធៀងណោខមកទោញីបងតែមងមកកកហតបងតែមងមកកកហើយទៅបងតែមងមកកហើយអមឲ្យឆ្លាក់តែងឆ្លាក់លើកកេតោបងតែមងមកមោតំជុអមងអណះអតោណះជុជកលើកកេតោបងតែទុយមកតោឈោមុតលើកកេតោអេថោលឹងលឹងប្រព្រន្ធអឡ័យកេឡោទុយតែកាញ់កែរាំទឹកក្នុងនិព្វានកើមងនោះតោសេចក្តីតោនេះលឹងលឹងប្រព្រោះរ៉ះតោញីតនតោមកប្រដតណៃលឹងលឹងប្រព្រោះរ៉ះនោះធោនឹងទេបលខខតុកិរ៉ែបំណរអកានពុទ្ធចាត់លឺជាកហបំណោហើយធោទៅលឺមេគេទុយធោលឺមេគេកគេសម្បាក៏ហេបាទធៀងមកក៏យ៉ាត់ក៏ខតមកក៏មឡងធោទៅពុយទៅបាទអីផៃធោវរណូកែហើយតែកកកែហើយធោកកទៅអើពោវោសិនេកែហត់ដល់សេចក្រែជីក្រហមយេបេបណេអេតណៃលេងណៃប្រមេតោក្រកមិនពេវេតោតអេបំណោកទីអូជីក្រណោអខូនហុងរុវីអូជីក្រណោឡោកែមែនម៉ងណូសំកហុមោកោលមងលមេដុនបកមោសៃកមឡោតទៅអូជីក្រណោឡោកែលបមេតោស្វាមែនម៉ងណូឯលកោរិមឡងតបិបណៃណអំសោអោធោជីក្រមេងតបុមេលោណសុតណៃលែងតណៃប្រទនមនុងកពុជីក្រកោចបតនសៃណកមេងម៉ោតបុមេលោណបៃនុជីក្រមកេតញ្ញណមោសកេឡកហុលសវេបុធោលឹងលឹងប្រប្របំណកតិតនមនុងកពុជីក្រអេកន្តអឡោកេដំដំរេកែបំកោបានណែបែបណៃជាកឡោកិឡោណៃលឹងណៃប្រកំលេតិបំណៃលឹងណៃប្រជីក្រកោណោកញិតមួយលឺហុកិមួយមលេករ៉ាសក់កិឡោកិកហួងករ៉ាទុយអាតនកោតិកាតមងបែនេតងភូកុតមប្រមងឧចសយេណេមសយេណោយេតនបំជីក្រោអេតិមឡងធោតិតតោរ៉ាតណៃលែងតណៃប្រមេតោប្រមេមុញរំដោហមកេកោយោដេរោមិនមកឆောင်းបនហណៃលែងណៃប្រជីក្រោកោលមិនចេះសៃដោបោសៃណេហណៃលែងណៃប្រមេតោក្រមេទេវតាតកមោសៃញោកោហណៃលែងណៃប្រមេតោប្រតមេមុញរំដោមោសៃញោកទេបែបណៃណោមិនហណៃលែងណៃប្រមេតោក្រមេមុញរំដោកយោរោមូរេធោឡោមោមេតោក្រោចៃទេជីក្រលែងសោកកបនុក្លាំងកបឡោយេបេបណៃបរកសាសនានោអូជីក្រណោនេសោកក្វែនមមអនិកមមទុតិអូជីក្រណោតន្តោមងរេបដងោយេកតៃកមកៃតិខុញបណ្ឌយេបៃលតកេអបៃហេទុតិមេងកេអបិងទុតិអេនេសោកក្វែនកនិកមនិកទុតិអូជីក្រលមោលុបអរេតណោនេសោកេអឡោកេពីនិបតទុតិអូជីក្រណោអញ្ញតន្តានពីនិបតេអឡោកេពីនិបតបប្រផៃពីនិបតកទុតិក្រោននុកោឡោកេពីនិបតទុបប្រផៃពីនិបតទុមកេតិមឡងតោលមោទុកែប្រកថានក្របមមលនេចាប់ប្រកថានក្របទៅមោតនជុមមទៅមេបតំកោជួមោតនេកមេបតំកោណៃជុជកលេកំទៅប្រាច់ចៃមងទៅអបបកងកួបកងមកទៅទីមឡនតទៅប៉ះហមកុំទៅប៉ះមកុំទៅទីមឡនតអូជីក្រនហចោមងប្រកតាណៃជុជោមោតជកទៅទីមឡនតមុញិប័មរោសោមេតសង្កេតិនេចិនសាឯកំទិសំបរិតវវិហរមោសោយិមអោចៈកោតមេវេតមេវេតោណានិវេតនិមេវេបោណានិវេបរោកលតោអនឈុគលិកំរោកតោឈោកមុតលិកំឡងតតេហចោបតបតកកោទុតិបដកកុំថែមមួយកុំមមកសោបតោណោធោសតោបនបនបបទុយតិ
មេត្តាសង្កេតិនៃធម្មចောစកំកំកំមេត្តាចេតសិនៃកោឆន្ទតកោឯកំទិសោហនមន្តរិមមោព្រិទ្ធវាចេតរណន្ទុវិហារមោបរោហោចៃតន្តរេមឡងតតិចេក្រោកៃកេរំសតមមោតោតិលិកកេតោសតតលងសំនិកកេតោមឡងតតិបរោមកតរិមមោកចេក្រោកៃកេរំបង្កតតិចេក្រោសោបតោមេតេរេឯតិមឡងតតិសតតលងសំកំឡងកតិសណវោអសំអូកកេលលំតតិតតៃវតអសតតៃចតអសំអង្គកិលលំតតអញតៃកាយអសំអង្គកិលលំតតអញបោតសៃហិអង្គកិរិងដលំដមងខុនតៃកាចកចកមន្តអញឯបងតលៈនឹងកបងជីក្រសោបតោមិតានឆានសោបតោមិតានឆានទុតិមឡនតតិអឡកិអមិតានឆានទុយប្រកតៃមុំមួឆ្លៃតៃមោប្លន់លិបងកឆ្លៃតៃមោប្លន់លិបងករេបរោគតៃបោលិកកិតតៃហចាំលិកកិតចောက်តៃលិកកិតោអេតិមឡនតោបរោគតៃតោទិស្មោលង្កសំកណៃកចតមេចំសកងកងកមិតៃកតលបញ្ជីក្រសោបតោមិតៃឆានទុតិភ្យត្រះណៃកមិតៃរេអេតិមឡនតោតៃអតោនុកោប្លន់តិលិសោកករុណាសង្កេតិនេចិត្តសឯកោទិសំព្រិទ្ធវវិហរមោមោទិនសក្កតិនេចេតសិឯកំទិសំប្រិទ្ធវៈវិហរមោឧបិកសក្កតិនេចេតសិឯកំទិសំឯកំទិសំប្រិទ្ធវៈវិហរមោសាញ្ញនុកមេត្តាកប្លន់លិមឡនតតិឆន្ទុសោចន្តនមងឡៃលោកណោទុតិសោបតោមេត្តាឆសោតោករុណាឆានកាញ់កេរមកតរមមោទុតិញរកេឡកេករុណាឆានកលិកំញ៉ាតេសតមេណៃបុញ្ញកុំកោតស័យបនហានមមយកមមោទុយតិញងរេតស័យបនហានញិតោហុគ្វេលំណៃអហៃមយកលំណៃអកោទុយតិអោញិសប្រវុបនហានក្ររតមេថៃកោលោកេលោទុយទុយតិកបកកេលំណៃអញិណេមេតំស័យណោអមកេបនហានក្ររសតោទុយតិមឡនតោតិចណោមោមុតិតានមនុងកឆានតេសញ្ញនុកោប្លន់តិមឡនតតិសតតង្កសង្កំឡង្កកោមហិងមេតោក្របចកចករេកោមហិងមេតោក្របចកចករេកោមហិងមេតោអង្គមៃចកចករេនៃមេតំសៃណោសោវតោលោឧបិខេមនុកោឆានទុតិមឡនតតិចិក្រវណតន្តោមងរេមេតាំករុណាមុទិតាឧបិខេថោប្រមេវិហារៈបនរកែនតលបនជិករសពតោលមកទេរែមុំមោទិតន្តោរេគុណករៈអេតិមောင်းមောင်းប្រកលតោណឈុហចោមောင်းប្រកលតោណឈុជិកោឈោមុតជិកោទុតិយករសោតោតមောင်းមេត្តាករុណាមុទិតាឧបិខេមេចន្សកកុំកឆានតោកោតោកោទុយជេកោអេចតៃចណោនិបានកាញ់កែរំតៃណោនិបានតៃចណោមោវិបស្សនាប្រលិវិបស្សនាញ្ញតៃឆេញ្ញតអមេញ្ញធោញ្ញនុតោសៃកមកេតិហនុកោកិតរំតៃចណោនិបានកោកោរតិអេចលមងកោបញ្ជីក្រណោយេបេមណៃអេព្រមវិហរៈបន្តកានោសោបតោលោបុមេតរៃទុតិយរៈអូនោក្វាច់ចង្ក្រមមរកតោណឈុតិលេព្រហ្មមេអេសោតោសមុយសេមយេចង្កមហោតោអេខុញកលអូនោសោបតោមមេតង្ករុណមុទិតាឧបកេឆានោទុយតិជេកោអេចកង្កេរំតៃណុនិបានយរៈអូសោបតោលោសៃណោមកេតិអេខុញកោតិយរៈក្វាច់ចង្ក្រមនោតោសៃកតិវមេក្វាច់ចង្ក្រមមេតោក្របមេមុញប្រំតោមេតរេយារអូហតោមងនោតោសៃកតិលិបរហតោមងដកតោឈោមុតបនអតោមងដកតោណះឈុកំលិបួមេតេតោមេតោក្របមិញមុញប្រំតោមេតោរេយារអូហចោមតោណះឈុកចោមតោឈោមុតជកោតុយារលិភិធោប្រមវិហារបនរកានោនោតោសៃកតិបួមេហចោមេតោក្របមិញមុញប្រំតោមេតោរេអេបណ្ដោកតោណឈុបណ្ដោកតោឈោមុតិកោណៃកោមេត្តាករុណាមុទិតាឧបិខេមេចំសកំកុំកោឆានបំចណោយោក្រអឡ័យកិលោតោអតោចមតោណឈុនោះយរតោសៃកតិពួមេតោចអេសៃណោកោពួមេតោចមេចំសកំដតណៃលឹងហណៃព្រោះមកេតៃមុរេអេតិបណ្ណមងមបណ្ដោកតោណឈុបណ្ណមងមបណ្ដោកតោឈោមុតកំលី
သောဘ ్రహ్ မဝိဟာရပွန်တကဲ့တော့ညောင်တဲ့ကဲ့လောက်ကဲ့လူပိပန်တို့တန်းစကြင်သောဘ ్రహ్ မဝိဟာရပွန်တကဲ့တော့ခြေကအဲ့ကြတဲ့နုံနေပန်ရတဲ့လူပိပန်ပသက်သောမန်တို့ဒီတတို့မှာတောင်းတချုပ်ဟိတဲ့တဲ့အေးပွတ်မဲတို့မှာအေးဆိုင်ကောက်ကဲ့ဒီပွတ်မဲတို့တနိုင်လှန်းတနိုင်ပြောမကဲ့ရမှုရဲဟကြောက်တဲ့လေနိုင်လှန်းနိုင်ပြောတို့တဲ့လေနိုင်လှန်းနိုင်ပြောဟတောင်းတဲ့လေဟတောင်းမောင်းနိုင်လှန်းမဲပြောကြွကြံကြောင်းတဲ့ရောព្រោះមើលខ្វាច់ចឹងក្រមងត្រៃលែងត្រៃព្រោះមើលតក្របមិញមិញប្រមតមើលតរ៉ែជីក្រពោះក៏បែបណៃក៏លកតែបែបណៃនោះមិញធោបងណោទៅលើបែបណៃនោះមើលចាក់អងកលានធោតណមនុងក៏ពងជីក្រត្រៃលែងត្រៃព្រោះមើលតក្របមិញមិញប្រមតហងក៏បងណោនោះសអំសោតបងមិញលោណៃចៃអំសោតបងមិញលោណៃចៃធោហុគិមុញមលេក៏ប្រយតកេគិមុញលឹងដាក់ចៃមើចតតំណក់ដែលតតក្លែងអតនុក៏ឆាត់មិនជីក្រតែតមងបេណេតងគុតមងតងគុតមៈអរយោឧចិសិយេណេមន្សយនោហូគុតមៈយេតលមនុក៏បងជីក្រអរយោណេមេតក្រមិនបោកេរមេប្រោဥဒ္ဒေဆယေနဲ့မဟာဆယေနုံတနိုင်လှန်တနိုင်ပြောပြောဟမကဲကကတမောင်းညီနေမောမဲ့တော်ကြောင်ကြိုင်ရေတော်လာပေါင်းကြည့်ကွန်းတနိုင်လှန်တနိုင်ပြောမဲ့တော်ကြောင်မင်းပေါင်းကြဲရောင်းတော်ဟမကဲကောမမုတ်ရောမူရမောမဲ့တော်ကြောင်ကြိုင်ကလကတိပလကြည့်ကွန်းဆောရောယောဇာဣထေဟံပြောမဲ့နဲ့ယောင်ကေမောငွေနေကေမောဝဲဥပ္ပနိစ္စယဝိဟာရမောရေပပနေပရောကောဆန်းစနေသောဥจิตကောနေသောကောကွမ်းမောမောနိကောမောမောတို့တိမလောတတိတောတာသမောင်ရေဧဘရောကောကွမ်းရံကျနေပောနိကောမောမောကတိတနောနေစွက်ကေလောက်ကေပိနေပအခွင့်ပတ်နေရေတဲ့ဒိုင်းကေဟံမင်းကေပင်တို့တိမလောတတိဥจิตကောညံ့တန်တန်ပိနေပရံအလောင်းကေပိနပတ်တို့တေမနန္တပတ်ပဖိုင်ပိနပတ်ကတော်ကောင်းလူကောပိနပတ်အချာပိနပတ်တို့မေကေတိမလန္တဥจิตကရောနောလမောလူကေပရောကထန်ကရမမွတ်ကမမောရေဇပပရောထန်ကရတို့တို့တေမလန္တတေဇပမောနံချုမေဝတံကကနချုကလေကောမေဝတံကချောကမုတ်ကြကလေကောမလန္တဖရမောင်မေကေတိပကုံးကလေမောဟနိုင်သမောရေဘဂုံးကဲ့တို့တေမလောတဘဒကတောင်းနှံချုဘဒကတောင်းချုံမွတ်ကြကောင်းဟာကြောင့်တန်ထဝဲချက်ချက်တော့တော့တဲ့ခွန်တိုင်ကဲရလပိုင်တောင်းတော့ဆောပတောင်းတော့လကူလကူတပ်တပ်တတန်တို့မကဲ့တီပရောရိုင်ရမ်ကွန်မထန်မမွတ်ကောင်းမမောကောဆောပတောင်းလောကမထန်တို့တီဆောပတောင်းလောထောစတော့ချက်ချက်တော့တော့တို့တီမူပဟလာရောဆောင်းဧဝုံကျင်းနေမွဲ့ရေကုမေပဲဟွန်းတို့ဥจิตနေမူလောတလဝတ္ထုကေတာနေဘဝကေတာအယေတွင်အနုပတေထမူသောယေဥကောဧဝံရေဆိုင်ဘူးချိန်နေမောပတကေတိုင်တောင်းချက်ချက်ပလပလရံသောပတောင်းမောင်သောသတော်ချက်ချက်ပလပလတို့တေမလောတော်တေတောလာမင်္ဂပွန်ကြည်ကရပရတရုပ်နေပရမုတ်ပရောလတောင်းသောစံခရလင်္ဂသံကမလံကမလောတော်တေပတန်လက္ခဏာယံဘောပြကဲရံပရောလေးဝိပဿနာဉာဏ်တက်ကေချင်းဉာဏ်တက်မေဉာဏ်ချောင်းကချောင်းချောင်းကချောင်းလုံကဆောင်ကုံလိုက်တွေ့သည်မလောတော်တဲ့အံ့ကြမေဉာဏ်လိတ်တဟံတကျနိုင်ကရတမေဉာဏ်ကိုစကုတ်လေကိလေသနိဝရဏအလုံအဆောင်တွေ့သည်နိုင်ကရတမေဉာဏ်ကိုစကုတ်လေကိလေသလုံကဆောင်မန်ကရမလောတော်တဲ့ပရောချတ်ညိရေကေထောရေကေလင်းညိဥမောရပုအဲ့တဲ့လင်းစင်းမလိုက်တော်တော်ဆက်ဖြေပနုတ်ကပလော့နေတဲ့တော်တော်ဆက်ဖြေပနုတ်တဲ့ညူမောရဲကလင်းတော်ထောမောဟမေကရပတော်ကဲ့ထောဆရှိပေါ်တကလေးမလွန်တော်အလင်းတော်ကြောင့်လေထောမောဟမေကရပတော်ကဲ့ထောဆရှိပေါ်တကဲ့ကလေးအဲ့ထောကောင်းလေဥမောဘူးအဲ့လကတဲ့မလွန်တော်တဲ့ဟုံမောသူအချောင်းအလောတော်တဲ့မေမင်းဝရကိုရင်ထောရကဲ့ဟွန်ထောရကဲ့ကမလန်ကောသောသောဟွန်ထောသူစကုလိုင်းကလေးကမောဟဟွန်ထောမောဟကုလိုင်းကလေးကပဟွိုင်းနုတောင်းပိုင်ကလေးလော့နိုင်ကမဲ့ညံတွိတွိရဥချွိနေဥချိနေမူလိုဇန်မနုံကမဲ့ကုထပတ်လက်ရေကနာတွိတွိအော်ရံရောင်းအကရေကဲ့ဇတ်လေမူရ
រងអកទុសច្ចកិលមោររងអកមោហច្ចកិលមោរកោតក្រេវេកណក្រេកេទុសច្ចមោហតសំសំដែលទៅរាមុកកោតកមោរណេការតមេញ្ញានបញ្ញាកោតកកកេរតមេញ្ញានបញ្ញាកិលវិបស្សនាញ្ញានចង់ចង់ឆងកតែលវិប្រាំតែសរណមីគេហំបំណោតាលាវុធុគេតោចន់សបតោញងដែលនំតាហុមកករកណក្រេមលន្តោតិនំតាជាកោតិស្រេណាក់ដែលបនខាញ់ណោកោតធរកណសំអត់ទុយដែលមលន្តោតិនំតាជាកោសក់ជាញ់តបតោកោតិមុនឹមណំដោមូមរអេណៃណោសៃណោកំដរេកេទុសមោហនុមោប្រោកកិលេសនុងប្រោកចតមឡន្តតិតតហបតគូតលេលងអសំណតោអញ្ញរេនំតឧមោករេគណកំដេទុតិអណេវេវងគេតចន្មនុសវេកេតតតក្លងអមមោវេប្លន់កលេហុមោរេមឡន្តតិអិរេកេទុសមោហសគរបតលេណករតមេញ្ញានទុយទុយកតិគេគូតតអទុយតិគេអបោតក្លងប្លន់កមោរៈគូអាយេតយនុបតិធម្មយេតយប្រកលក្រមេកេអនុបន្ទិធមោចន្មនុសបេមោកោបွားមេតេអតតោមွတ်មលិប្លនេមលន្តតិឆន្កណកហុមោអភុកតានមងនោឆែកកេកលក្រោតេតេអតតោមានមងនោធិងកេបងកោយិរិបោកេមោយិរិចន្ទវិប្រវិបស្សនាញ្ញន្តុតិប្រលិវិបស្សនាញ្ញន្តិណៃកោមេញ្ញានចងចងចងចិត្តករតមេញ្ញានកោស្គុតលេគិលេសតុអញ្ចតិនុនិបានទុយទុយនោតោសៃកតិឯរេកេតុសិមោហជាកបក្រោស្វកេអតោតក្លងមលនប្លនកអខុងដែលហុមរៈគូរងឯករេកេស្ងីម្លៃរេកេធរេកេគ្រមោវស្ងីម្លៃឯកបៃតោតុសិតោតុសិគ្រមោរៈស្ងីម្លៃឯកបៃមោហមេគ្របតនសបេធោសសិបនកេជាកលេធមោហជាកលេមុលុមោរៈគូកេកេតតុករងជពុគិតមតៃប្រកងោណកគុណមោរៈគុណកករេកេចតគុណកទុសចតគុណកមោហចតណរេបងសិមគុណកររេកេទុសមោហតក្លាសុប្រោអបដោបោចមុសិង្ហធរេកេទុសមោហចណកតិតសតក្រោបដោណាក់ហកអដួដួដំដាមអរេបនញេណោបៈប្រេះកោកោកោមឡនតតិបនញេណោបៈខោខោកោលៃឡោកំលេតិរេកេចតបតតធម្មសច្ចបតញ្ញោធិយបនុកកបੰតះកលៃឡងគំលិយរបតិយកញ្ញោមោសច្ចលកកេតោរេកេកលិបៃកលិលទុយរទុសច្ចលិបៃកលិលទុយទុយទុផវកាកែយររេកេលិនឹមនុយរតោសច្ចកេតិឆេញញាតេវិសភេកអរមមោទិចតមេធនិមចតកដេតតក្លងនុទេរេកេតតយោរ៉ាអេបមេធនិមចောက်អេរេវោទុកមគុណមមុតកមោបេកេកកកយរ៉ាដេគួយទិមុតិតោលរាធិយតំឡនហេធិយតង្កលីណោអទុយទិមឡនតោតិតវិបវាតវិវេរ៉ាអេបោកេកតិកោធិយមកនីណោតិរវតេលិកមនីតិលិកមនីណោលិកមឡនតធិយសំបោខរ៉ាធិយនីមោទិមឡនតតធិយសំផោមោមឡនតតិធិយនីមោតតធិយសំក្វានករ៉ាហកាបៀនមោកធិយកោរកွမ်းមោហមតជោធិកកកបិយមោកទុតិមឡនតតិបលធិយកោអង្គតៃហូផ្លែនិតិតិតុកិនតិគិងតៃលើលើមោលេយ៉ាមោគិងតៃលើលើមកអេរកွမ်းកទុតិមឡនតតិបក្រោនតិឆេអេរកွမ်းកទុបលនិតិហមតអូដូចយ៉ាអេរកွမ်းកទុនិមោរប្រញ្ញាជិពុយដូចលៃសកើមោអបេតវឧយតិគុតបេតវតិខោលេញ៉ាបេតវឧទិគុរសំតវមោហតិបលារខហកខោវណេអេតិមឡនតតិទុគិលមោកតោតិអេបិនេកទុគិអេតមរោក្វែនកោណោតោសៃកតិមឡនតអេរោក្វែនកោអេនេកទុគិសិមតេរោក្វែនកោណោណោមោយរៈក្លឹងចាប់ដកកតេឈិនតេញ៉ាណោតេបងផតេចាក់ឈោនឹងមឡនតតិទុអត់កោអេនេបំណោគង្គិងឆេមនុក្លះរៀងហតៃមឡលកូនអូដុចទុសកមោចាមំដាណារអេតើរកွမ်းក៏អើចេះតែក៏ដឹងនឹងွမ်းក៏មួទៅទៅប៉ះក៏រកွမ်းក៏ដឹងក៏ទៅដឹងសំွမ်းមួទេខំនិយាយកែបងខំណែអេគុំមុំគេហមរទេវងក៏ធរគេទុសមោហណយរនឹងមទីបွမ်းមេធ
ေပနောကျွန်တော်လေကံပွားမယ်ထနေကြောင်းလေကံပွားမယ်ကေကရင်တန်ကေသောဆရှိပွန်ကေတောင်းမှန်ဘူးအဲနိုင်ကဝိပဿနာဉဏ်ချောင်းကချောင်းတော့ကျွန်တော်မောဝိပဿနာဉဏ်တို့ပြည့်လို့ဝိပဿနာဉဏ်တို့ချင်းဉဏ်တန်တိတ်နှုန်နိဗ္ဗာန်တွေ့သည်စကုတ်လေကိလေဆန့်ကြကလုံသောသံတို့တည်းရောင်းကထော်ရခဲ့ရခဲ့လုံမူဘူးရောင်းကထော်သူဆက်သူဆက်ကရုံမို့ဘူးရောင်းကထော်မောဟမောဟလုံမောရဘူးສວັງເດຕ້ອງຕ້ອງຫມໍລໍຕ້ອງເລກັນລະລໍລໍມໍລະພູຕ້ອງໄຊກໍມະກະດີເອປົ້ງກຸມໍກະເຮກເດໂຕຊັ້ນໂມຫະປ່ວຍປະກັນນໍສົມກຸມໍກະເຮກເດໂຕຊັ້ນໂມຫະປ່ວຍປະກັນນໍໂຕຍະລະກ້ວຈັງກໍມໍບໍ່ດອກລະຕາຫນ້າຊຸກະດີປ່ວຍເມກ້ວຈັງກໍມໍພໍເມຕ້ອງຕະນາຍຫຼັ່ງຕະນາຍປໍປໍດອກກໍເມຕ້ອງກໍປ້ອງເກຮ້ອຍຕ້ອງເມຕ້ອງແຮງအမောင်မတောင်းတဲ့ချုပ်ချုံမှုကြောတွေ့တယ်မလောင်းတော့တယ်ကျေကရေကဲဒုစက်မောဟကေပလကေအတ်အကရရပွေတော့ချန်ဝိပရသက်သောထောတွေ့တယ်ရေကဲဒုစက်မောဟတော့ရရပလတ်အယသမဏုကရေကဲဒုစက်မောဟမေပလတ်အတော့ရရပွေတော့နဟတောင်းမောင်တောင်းကနချုပ်ကနုံဟတောင်းမောင်ဘရကတောင်းတော့အတောင်းချုံမှုကြောနုံတယ်ဘမဟတောင်းတနိုင်လှိုင်းတနိုင်ပြောမကယမှုတဲ့အေးຍາກະເຮກເດໂຊະໂມຫະຈະກໍອັດອະໂຕໄກແກຣາມໄດ້ນຸນິບານມັນສາມະນຸງກໍໄກແກລາຣາມໄດ້ນຸນິບານໂຕຫະຈອກມາຕາຫນ້າຊຸຈອກມາຕາຊົວຫມົດກໍນຸຕໍ່ໄຊກະດີປ່ວມແມ່ຫະຈອກຕະມອງຂະໄນຫຼືງຂະໄນປ່ວມແມ່ຕໍ່ກໍມິນປောက်ແກຣ້ອຍຕໍ່ແມ່ຕໍ່ແຮງໂຕຍມາຕໍ່ອ້າເອຍາກະໄກແກລາຣາມໄດ້ນຸນິບານໂຕດີເຮກເດໂຊະໂມຫະຈະກໍປລັອກອັດອະໂຕດີကံကိလရံတိုင်ငုံနေပန်တို့တရတော့မအေတော့ကတောင်းနဲ့ချုပ်ကြကတော့ကတောင်းချိုကမုတ်ကနုရရတော့ဆိုင်တယ်ပွားမဲ့တို့တမောင်တနိုင်လှိုင်းတနိုင်ပြုမဲ့တော့ရဲကဲအကဲတော့အလင်းတော့ကျမွန်ကေတို့တမောင်ပတော်နွန်သောပရဇန်သောလိုင်းလောကံလေအေသောရေကေတုဆက်မောဟဲ့ကျွန်ုပ်ပိုင်းကလေးဥမန်နေဘူးတော့ဆိုင်ကတည်းကေတို့ရနိုင်လှိုင်းနိုင်ပြုနုပုတ်ကေဟမ်းချေခဲဟဲ့ဘောဘငါစေဟဲ့ဘောနဲ့မောင်မတော်ချောမို့ဘောနဲ့မောင်မပတော်ကလတောင်းအနာချုပ်ဘောနဲ့မောင်မပတော်ထန်းသေးဘောထန်းကြပ်ကံလေအေထောဝိပုစနဲ့ညံချံကချံမက်ညံချံကချံဘုံတော်အလော့ကေလာတို့ရေကေဒုစက်မိုဟဲ့နောပိုင်းကလေးဟောတို့ဒီဂိုင်းကေရံတိတ်နုံနေပန်ချတ်ချတ်တော့တို့ရပ်ပို့တဲ့တို့မတော်နာချုပ်ဟိတဲ့တဲ့ဘောမဲ့တို့မဟနိုင်လှိုင်းခနိုင်ပြောမကယ်ရမှုတဲ့ရတာပွဲအကြောင်းမောင်အဲ့နိုင်ကောင်းတယ်လေပွဲမဲ့အကြောင်းနိုင်လိုက်နေပြောပွဲတောင်းမောင်ကလည်းပွဲမဲ့တောင်းနိုင်လိုက်နေပြောပွဲခွိုက်ကြံကြောင်းမောင်အဲ့တော့နိုင်ကောင်းမွန်ကလည်းဒီပွဲမဲ့ခွိုက်ကြံကြောင်းမောင်နိုင်လိုက်နေပြောမဲ့တော့ကြော့မင်းပေါင်းကြရောတော့မဲ့တော့ရဲရစ်ပဲနဲ့အဲ့ပွဲမဲ့တော့မောင်နိုင်လိုက်နေပြောမဲ့တော့ကြော့မင်းပေါင်းကြရောတော့ဆိုင်နောက်ကတည်းအိုကြီးကရောတော့အခွင့်ဥပ္ပူအလော့ကဲမောင်တော့สัมหุตะละมงดงบอดแกยะมอไซโลโลสวนสวนก็โอจิกรนอลอยแกมันมองโนมุกิมะเนมะกันตอกอดอแกเปนอกยะติมุสกิมะนึมนะดอมุวะระกะระติเยเปมะเนติเอทอบอมโนติโอจิกรกกทาวชิละตะไนลึกไนโปรเมตอเรเอติมะลอตอติเปมะเนมะมึกจาอ๋อทอบอมโนมนุจักกวยนะอุเกงมวยมะเลเกเกงมวยอุตอมะเลตอตาบอมะโลออมซอตาบอมะโลนะจัยตะไนลึกตะไนโปรเมตอกรเมปองเกรอตอบอมโนกะเลตอละมะนุกะปอนจีกรอตะอลอกเกป้ายนูกอติสวกเกอลอกเกลอสวายปูจัยเกบอมโนมึกจาปองฮอติตะไนลึกตะไนโปรกะทอมะจิไซกะรอปอยไซဒေဘောဥဇ္ဇဆယေနမဇယနောတဏိုင်လှိုင်းတဏိုင်ပြုမေတောကရပေဝေတောတောမတောဘရမောဥဇ္ဇဆယေနမဇယနောတဏိုင်လှိုင်းတဏိုင်ပြုမေတောကရမေမွင်ဗြဟ္မတောဇောကလေကံအရယောဥဇ္ဇဆယေနမဇယနောတဏိုင်လှိုင်းတဏိုင်ပြုမေတောကရမေပောင်းကေအရဟတောကလေကံပောင်းဟောတိတမကြည့်ဆိုင်တော့ပောင်းဆိုင်ဧပောဇိုင်းတော့ကြည်ကောကောဘကဘယ်ပနဲ့ကြကောတို့တယ်မလောက်တော့ဘယ်ပနဲ့ဘနုံးပတ်မယ်ကလင်ကလန်ပန်းမွင့်တော့တုံးတော်တော့တယ်ကဲမွင့်ကြတော့တုံးတော်ဆဲဆဲနေနေဆိုင်တော့တို့တယ်မိတ်ကြအာမကြဘတော့ရမယ်ကောက်လောက်တဲ့ရဝတ္ထုမယ်ကောက်လောက်တညာရမယ်မယ်လငယ်ဟောကမ္မရကြဲရဝတ္ထုမယ်ကရုပတော်တော်မမွတ်ကမမွတ်ညာရညင်မယ်ပောဘနဲ့ကကမ္မရကြဲ
ញិមិក្លងក្លងត្រោកទេញងរញិមិលេបះក៏ក្លងត្រោកំរចៃបរធានតំលើកទេម្លងតតិហណៃក្លុក្លុទេញងរញិមិបទិនកើក៏មត់ណៃក្លងស្នោតតិអឡ័យកលីតំកំរចៃបុរិទ្ធំលន់ទលិកេមងគេតបតងធតលមនុងកបងជីក្រមេប្រប្រសៃណកករតិបុរិទ្ធបតំនុងណោទុជេកអេចលិលញ្ញាមកពុទ្ធោសរណង្កចាមធម្មោសរណង្កចាមសង្ឃោសរណង្កចាមអតិតកេបណុបិតំអតិតកេបណុបិតំពុទ្ធោសរណង្កចាមធម្មោសរណង្កចាមសង្ឃោសរណង្កចាមបន្តំនុកងួនអត់ទុយទីជេកលិលំយ៉ាងទេប្រយតខាសិចៃខាសិធោខាសិសੰងមេប្រោប្ររចៃកែបំណោទុយទីមេចាត់អមចាត់ព្រមេលនដនដេតតក្លឹងដែរកែយេតោសៃទេកែតលឹងតោអេតណៃណៃតណៃប្រោបំចណោក៏ទីពុយតោញិងកំឡាំងយរៈពុយតោកេតកេលងោតនោះយតោសៃកេទីពុយលេតណៃឡើងតណៃប្របំណពុគិតនតោមែនតែប៉ះគេទេតណៃឡើងតណៃប្របំណកេរគេគេតនតោកលូនយីរ៉ាលោបមិនគេតោយណៃឡើងណៃប្របំណទេអេតគេបំណពុយតេរគេណូអេថោបំចិណោក៏ទេថោឡើងប្របំចិណោពុគិតគេទេពុយនេតំមនេមែនឡើងមែនប្របំណែតំមនេឡើងឡើងប្របរ៉ាយារ៉ាពុយឡើងកលោអេហវៃមនេយយតោសៃកទេឯថោលឹងឡឹងប្រប្រោបំចណោយរៈពុតិគេលងោតោតឯហវៃមណៃពុយឡោគេលតិហវៃមណៃឡឹងឡឹងប្រប្រោហំកោវកែតោហំកែមងណោកែមេគេឡោគេហវៃឡឹងឡឹងប្រប្រោណោមេគេតនតោតមហវៃអឆងឡឹងឡឹងប្រប្រោណោមេគេតូចមហណៃឡឹងឡឹងប្រប្រោណោមេគេមងមហណៃឡឹងឡឹងប្រប្រោណោយរៈតោសៃតិថោចណោពុតិថៃកតិគេលងោតបតិសហោថោចមងណោបង្កសេហេហូកេលងោតពុយរៈតោសៃកទេថោបុញ្ញោដឹងមួដឹងក្លឹងចាប់ដោតួពុយថោបុញ្ញោយរៈមួដោតួពុយមកគេទេបណ្ណកេតូចមងប្រកហើយតាច់ពោះពោះថោប្រាសាហបពោះថោបណ្ណកេតនតោតមងប្រកហើយនូនប្រាសាថោហឡៃឡងកំលេតោនេះលឹងលឹងប្រប្រគួយកុខាជាពុគេតនតោតមងណៃលឹងលឹងប្រប្រគួយកុខាជាពុគេតូចមងណៃលឹងលឹងប្រប្រលេឧបកោជាពុធោបញ្ញោតៃកូនទុយទេបនតេទុយមតោណាឈុបនតេទុយមតោឈួយទេរ៉ាបនតេមងមងកផៃឡាក់ផៃទុយនេះទេរ៉ាអេផោគេកោណៃលឹងណៃប្រលិគេមងនោះបោគេតោលឹងលឹងប្រព្រោះបងកលិតេតោតោមងនោះអតសេរៈប្រធានៈផៃប្រផាក់លិគុន្តណោញ៉ាងរែកេអឡ័យកេអេធោបញ្ញោទុយទេហនុកញ្ញិសោប្រហមៃសង្យោគីអសំតតកិលងោតមងសៃណោកំតេបដោមួយសੰយុគិលងោសមិរគិលងោតមោសៃណោបងកោកោណៃកោធោសុទ្ធេក្លោតបៃទុពុគិក្លែងកោតានបិនិបាតហរៈបុជោណោតោសៃកមកេតិតណៃថេនលឹងលឹងប្របប្របបោគិញិមេតគិតមតគិតលឹងលឹងប្របប្រន្តិគុណកោពុយតៃលកេកោលោតានករតិតានបុយលេក្លែងចានកោផោបុយលឹងលឹងប្របប្រមណោកោកោគិជីចាត់មន្សៃណោអត់ញីហតសិរៈក្រោចកោសោកេក្លាំងបង្មុញលតវតុងធោសៃណោករៈបរោកោសសិយបន្តកអសំកំឡាញ់កលេតេកសសិយកកកេបាញ់ខានទៅតាំងកេមញ្ញិសមុទិយសសិយកកកេបាញ់ក្លេមញ្ញិមេកេសសិយមេតោក្លងត្រោកេចောင်းចាតេននុនិបានកកកិលវិប្រេតសមន្ទុយនិរោធេសសិយមកកេតេននុនិបានមេតោឋានបឡបេតៃវោសោសិអសំកំឡាញ់កោសុយខងសុយខេណិបមេប្រសនិងសមិឆន្តបរិន្ទោអមរេក្លោកេអចតៃបុយសំកញ្ញិបោញីក្លារមួយកេ